ପୁରା ହାଟ ଭଳିଆ ଚପ୍, ମାର୍କେଟ ଭଳିଆ। ଆମର ଇଏ ହଉଛି ଦଉଳା ଚପ୍। क्या बोला? जाओ, जाओ, ऊपर चले जाओ, टंकी के अंदर बैठ के खाओ। ବର୍ଷାର କି ଯାଇଥାନ୍ତା, ଭୁଜାର କି ଜଳ ପଡ଼ିଥାନ୍ତା। ଫାଇନାଲି ଦେଖିପାରୁଥିବେ, ଏଠି ପକୋଡ଼ା ଛାଣା ହେଇଗଲାଣି, ମାନେ ଆଲୁ ଚପ୍। ଦେଖିପାରୁଥିବେ କେତେ ସୁନ୍ଦର ପୁରା ବନିଛି, ପୁରା ଖାସ୍ତା ଖାସ୍ତା ବନିଛି। ଆଉ ବର୍ଷା ପାଗର କି ତ ଅଲଗା ମଜା ଲାଗେ ପକୁଡ଼ି ଛଣା। ଛାତ ପୁରା କିଏ ଯିବ, ରାତି ପାହାନ୍ତାରେ ଯିବ ନା। ୱାଓ, କେତେ ସୁନ୍ଦର ଲାଗୁଛି ପୁରା ପିଆଜି ପକୁଡ଼ି। ନିଅ, ଚାଖ। ଯାଉନି। ଏଠି ରାନ୍ଧି ହେଲା ମାତ୍ର ଲୋକର ଯେ ଛାତ ଯେ ଟାଙ୍କିରେ ରୁହେ, ସବୁ ଚାରି ଢାଙ୍କି, ଖାଲି ଟାଙ୍କି, ଖାଲି ଟାଙ୍କି ଉଠି ପଡ଼ିଥିବ। ତେଜ ହଉଛି ତ। ଭଞ୍ଜା ଛୁଆ ମେଘକୁ ଡାକ ତ, ମେଘ ହେଇଯା, ମେଘ ହେଇଯା, ମେଘ, ମେଘ ଆସ। ତେଜ ଆସୁଛି ତ। ବାବୁ, ଏ ବାବୁ, ହେ, ଇଧର ଆ। ଏଇଦିନ ମେଘ, ଡେଲି ସଞ୍ଜ ବାଜିବ ମାନେ ମେଘ ଆସିବ। ତ ବାବୁ ବି ଆସିଲା। ଭିଜନା, ଭିଜନା, ଦେହ ଭଲ ନାହିଁ, ଯାନି ବାହାରକୁ। ଆଉ ମଥାରେ କିଶୋରୀ ଆର୍ ନିମ୍ ଫୁଲ, ମୁକୁନି କିସ ପୋକ କାମୁଡ଼ି ଅଛି। କେରକମ ଲାଗୁଛି କହ? ମୁଁ ଟିକେ ତ ଲିଏ ଟିକେ ତ କେରକମ ଦାନ୍ତ ଯୋଡୁଛୁ କହ ନା? ଖାବାର କି ମଜା ଲଗା ନା। ଗେଟ୍ ଫେଟ୍ ସତ କଥା ଯାଉନି ବି। ହାବା ଯେ ହଉଛି ନା, ହାବାର କିଛି ସେ ତାର ଟାଙ୍କି ବାକି ଉଡ଼ି। ବେ ଟାଙ୍କି ନୁହେଁ ସେଇଟା ଯେ, ଏ ଯେ କଡ଼ କଡ଼ କରୁଛି, ସେ ଆଗରେ ଯେ ଗ୍ରିଲଟା ଲାଗିଛି। ବେ ଯାଉନି। ଏଠି ରାନ୍ଧି ହେଲା ମାତ୍ର ଲୋକର ଯେ ଛାତ ଯେ ଟାଙ୍କି ରୁହେ, ସବୁ ଢୋକ ଉଡ଼ି ପଳାଏ। ଚାରି ଢୋକ, ଖାଲି ଟାଙ୍କି, ଖାଲି ଟାଙ୍କି ଉଡ଼ି ପଡ଼ିଥିବ। ଆଉ ସେ ସମୟରେ ଆନ୍ଧି ଟାଇମରେ କି ବିଶେଷ କରି ଗାମଲାରେ ସବୁ ଲୋକମାନେ ବେଲକୋନିରେ ବସିଥାଏ, ସେ ହେଉଛି ସବୁଠୁ ଖତରା। ଯଦି ପଡ଼ିବେ ଯା ମଥା ପୁରା ମାନେ ଛତୁ। तो फिर ये हो क्यों इधर? इधर है नहीं, ଉଧର। ତୁମେ ଜିମ୍ କରି ଯାଉଛ, ସେ ପଡ଼ନି କି ସବୁ? ଗାମଲା ଛତୁ ହବ, ତୁମ ମଥା ଥୋଡ଼ି ଛତୁ ହବ। ଦେଖ ନା, ଜିମ୍। ସନ୍ଧ୍ୟା ଟାଇମ୍ ହେଲା ତ ମେଘ ଆସିଲା ମାତ୍ରେ ଆମର ଏମିତି ଟିକେ ବାଇଆ ହେଇଯାଏ। ଘର ଭିତରେ କି ଗଛ ପୁରା ଥଣ୍ଡା ଥଣ୍ଡା ହାୱା ଲାଗି। पापा को बोला ना, पापा काम कर रहा है ना, पापा आएंगे। ତ ବଢ଼ିଆ ଲାଗୁଛି ପୁରା ମୌସମ, ପୁରା ଝାକା ହେଇଯାଏ ମେଘ ପାଗରେ। କିଛି ପକୋଡ଼ା ଖାଇବେନି? ପକୋଡ଼ା ବନେଇବା। ତୁମେ ତ କଞ୍ଜୁସଟା କେତେବେଳେ ବନାଅ ବେ? ସେ ଯେତେ କହିଲେ ନା, କହିଲେ ନା। କଞ୍ଜୁସ କହୁଛି ମାନେ? ଆରେ ତୁମେ ବିରିୟାନୀ, ନା, ନା, ଚିକେନ କରି, ଚିଲି ପଟାଟୋ, ଆଉ ଚିକେନ, ଆଉ ନା, ନା, ମଥାର କସମ ଖାଇ କୁହ, ମୁଁ ସବୁ କରେ କୁହ। କରେନି ମୁଁ। नहीं करते, आधा काम भी नहीं करते। ଦେଖା, ଦେଖା, ଦେଖ, ବାବୁ କହୁଛି। आधा काम भी नहीं करते। हाँ। सुनाई नहीं देता, नहीं करते बोला। हाँ, नहीं करते तो। हाँ, तो आप नहीं करते। तेरे मम्मी के पता ना। हाँ, तो आप तो ବାବୁ କାହା କଥା କହୁଛୁ? ତୁମରି କଥା କହୁଛୁ ଯେ ଅଧା କାମ ତୁମେ କରନି। ମୁଁ ତାହେଲେ ତ ବୁଝିପାରନି। कुछ नहीं समझते। ଚାଲ, ଆଜି ପକୋଡ଼ା ବନା। ଆଜି ମେଘ ପାଗର କି ଟିକେ ଆଳୁ ପକୋଡ଼ାଟା ହେଇଯାଉ, ଟିକେ ପିଆଜ ପକୋଡ଼ାଟା ହେଇଯାଉ। ଆଉ ଟିକେ ଯାଉ ରହ। ଦେନେ ରାତିରେ କି ପିଆଜ ପକୁଡ଼ି ଦେଇକି, ଭୁଜା ଦେଇକି, ଆମର ଟିକେ ବାଲେଶ୍ୱର ଷ୍ଟାଇଲର ଖାଇବା ଚକନା ଚୁର କରିକି। चकना चूर क्यों गंदा है? छी, छी, कितना गंदा लगे चकना। अच्छा लग रहा ना, इसलिए अंदर जाने की मतलब मन नहीं कर रहा। ଥୋଡ଼ା ମେଘର ମଜା ଲେ, ତାପରେ କିଚେନ ଢୁକିବି ନାକି? काम करो, गड्ढा डाल दो इधर। ଚାଲନ୍ତୁ, ଏଇ ସମୟ ମେଘ ହଉଛି, ମେଘ ହଉ, ଆମର ଏଠି ମେଘ ପାଗର ଟିକେ କରିବା, ଟିକେ ପକୁଡ଼ି ଫକୁଡ଼ି ଛାଣିବା। ଚାଲନ୍ତୁ, ଆଉ ଫିର ଭଞ୍ଜା କହିବ ତ କିଛି କଲାନି ଝୁଟା। नहीं, नहीं, बारिश में नहीं भीगना, ଏଟା ଖୋଲା ଥାଉ। ସବୁ ଆଇପିଏଲ୍ ନା, ଆଇପିଏଲ୍ ଚାଲିଛି ନାକି? କି ମେଘ ହଉଛି ବହୁତ, ଚାଲି ଆସ ଦେଖିବ, ଚାଲି ଆସ। ଦେଖିବନି, ମେଘର ମୁଁ ମଜା ନେଇକି ଆଇନି। ସେନୁ ହସୁଛି। ପକୁଡ଼ି ଟିକେ ହବ, ହାଁ? ପିଆଜ ପକୁଡ଼ି ଟିକେ ହବ, ଆଳୁ, ମତଲବ ଆଲୁ ଚପ୍ ହବ, ଆଉ ଟିକେ ଭୁଜା ଟିକେ ହବ, ଟିକେ ବାଲେଶ୍ୱର ଷ୍ଟାଇଲର ଆମର ଟିକେ ମୁଢ଼ି କି ଟିକେ ମାଖିକି ଟିକେ ଖାଇବା। ତାହେଲେ ଆଜି ଟିକେ ଜମିବ। ତ ଚାଲନ୍ତୁ ଷ୍ଟାର୍ଟ କରିବା। ଶାଳ ପତ୍ର ଆଣ, ଠୁଙ୍ଗା କର, ହଁ। ସେଇଟା ଭୁଜା ଦେଇଦବ, ଏରକମ ଡବା। ମୟୂରଭଞ୍ଜର ନାଇଁ କି? ଦେଇକି ତାପରେ ଘୁଗୁନି ଢାଳି ଦବ, ତାପରେ ଦୁଇଟା ଗୋଟା ଘୁଗୁନି ପାଇଁ ମଟର ବତୁରେଇ ନାଇଁ। ଆଉ ଦୁଇ ଗୋଟା ଆଳୁ ଚପ ଆଉ ଦୁଇଟା। ଆରେ ବସ୍ କର, ଆରେ ବସ୍ କର। ତ ଆଜି ମେଘ ପାଗର ସ୍ପେଶାଲ ବନିବ ପକୋଡ଼ି। ଆଉ ମେଘ ଡାକୁଛି କର ତାକୁ। ଖାଲି ଦେଖନ୍ତୁ, ଭଣଜା ଛୁଆ ଯାଇକି ପିଆଜ ଆଉ କଞ୍ଚା ଲଙ୍କା, ରିଫାଇନ ତେଲ ଆଉ ଖାଇବା ସୋଡ଼ା କିଣି ଚାଲିଥିଲେ। ଆଉ ଏଠି ତ ବେସନ ଘର ଥିଲା। ଆଉ ଏଇଟା ଦେଖିପାରୁଥିବେ, ଆଜି ଭୋଟ ଥିଲା। ତ ଏଇ ଦେଖନ୍ତୁ ନିଶାନ, ତ ୟୁପିର ଭୋଟ ଷ୍ଟାର୍ଟ ହେଇସାରିଛି। ତ ଆଜି ମୁଁ ଭୋଟ ଦେଲେ। ତ ଦେଖନ୍ତୁ, ତ ନିଶାନଟା ଦେଖିପାରୁଥିବେ, ଇଏ ହେଉଛି ଆମର ଭୋଟର ନିଶାନ। ତ ଚଲନ୍ତୁ ଆଜି ପକୋଡ଼ା ଛାଣିବା। ଆଉ ଏଠି ଆଳୁ ସିଝି ଦେଇଛି, ଆଳୁ ଚପ୍ ହବ। ଆଉ ଦେଖନ୍ତୁ ବାବୁକୁ ଦେଖନ୍ତୁ, ଟିକେ ଜରୁଆ ଛୁଆ, ଦେହଟା ପୁରା ଭଲ ହେଇଯାଇଛି, କିନ୍ତୁ ଟିକେ ହାଲି ହେଇଛି ବେଶୀ। ଆଉ ନା, ପେଟ ପଚାନି। ତ ଚଲନ୍ତୁ ସ୍ପେଶାଲ ବନେଇବା ଆଜି। ପିଆଜ ଫିଆଜ କାଟିଲି, ପକୁଡ଼ି ବନେଇବି, ପିଆଜ ପକୁଡ଼ି। ନା, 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 ଲାଇଟ୍ ନାହିଁ, ଆନ୍ଧି ଆସୁଛି ନା। ତ ଦେଖିପାରୁଥିବେ, ପିଆଜ ଘିନିସିଲେ ଆଉ ପିଆଜ ପକୁଡ଼ି ବନେଇବା। ତ ଚାଲନ୍ତୁ, ଚପ୍ ଆଉ ପିଆଜ ପକୁଡ଼ି। ତ ଏସବୁ ପ୍ରିପେୟାର କରିକି କାଟି କୁଟାକି ଚାଲନ୍ତୁ। ଦେଖନ୍ତୁ, ଏবার ଦେଖ, ତଳଟା ଦେଖ, କୁର କୁର କେତେ ପୁରା ନରମ ନରମ ବାହାରିବ। ତ ଦେଖିପାରୁଥିବେ, ମୁଁ କେବାଟେ କ୍ୟାମେରା ଲାଗି ଏରକମ ଛାଙ୍କିବ ନା, ତାହେଲେ ଆଳୁ ଚିପ୍ସ ହେଇଯିବ। କେରକମ? ଏରକମ ମାନେ ଆଳୁଟା ତ ମାନେ ଭଲସେ ଇଏ ହେଇଯିବ, ଚଉଟି ନା ପୁରା ଗୋଟା ଗୋଟା ରହିଯାଏ, ଟିକେ ଏରକମ ଅଛି ନା। ତ ଏଠି ମୁଁ ସଜ କରିସାରିଲିନି, ଆଉ ଭଣଜା ଛୁଆ ବି ଆସିକି ଟିକେ ଲାଗି ପଡ଼ିଛନ୍, କାହିଁକି ନା ଟିକେ ଜଲ୍ଦି ହେଇଯିବ। ପୁଅ ତୋର ଖାଲି ଘୁରୁଛି ନିଦୁଆ। ତ ସେଠି ସଜ କରିସାରିଲି, ଖାଲି ଆଳୁଟା ହେଲା, ମାନେ ଆଳୁଟା କଷିକି କିରକମ ହଉଛି ତାର ନିଦ, ନିଦ୍ର ବାୟା। ତ ଫାଇନାଲି ଭଣଜା ଛୁଆ ତାର ଆଳୁଟା ପୁରା କଦୁକସ କରିଦେଲେ। କରିଦେଲେ। ଆଉ ସେ ତ ଯାଇକି ସେ ଠିଆ ହେଇକି ସେ ଥକିଗଲା, ଗରମ ହେଇଛି ନା। बहुत लग रहा है मम्मी। ଏଠିକି ଚାଲି ଆସ, ତୁମେ ଅନ୍ଧାରରେ କିସ କରୁଛ? ଲାଇଟ୍ ନାହିଁ, ବେଶୀ ଲାଇଟ୍ ନାହିଁ, ଏଟା ବନ୍ଦ ହେଇଯିବ, ଆମେ ଅନ୍ଧାର କି ଡିନର କରିବା। Candle light dinner. ହଁ, କ୍ୟାଣ୍ଡେଲ ଲାଇଟ୍। ଲାଇଟ୍ ନାହିଁ କେତେ ଘଣ୍ଟା ହେଲାଣି। छत पे चले जाना, छत पे चले जाना, मून लाइट डिनर। ମୌସୁମୀ ଦିଦି, ଛତ पे ଯାଇ ଖାଇବେ, ଭୂତ ପଡ଼ତେ ବେଶୀ ମତେ ଖାଇବ। ଆଉଁ, ମାଉଁ, ଚାଉଁ। କେରକମ ଆସିବ ଭୂତ ମାନେ? କେରକମ ଆସିବ? ବୋଳେଇ ଯିବେ। ନିଅ, ଆପଣ ଯୋଗାଡ଼। ଏବେ ଆଳୁକୁ କଷି ନବା, ପିଆଜ ପକେଇ ଦେଇଛି ଏଠି। ଆଳୁ ଦେଇକି କଷିଲିକି ତାକୁ ଗୋଲ ଗୋଲ କରିକି ଫିର ଆଳୁ ଚପ୍ ବନେଇବା, ବେସନ ଫେସନ ଗୋଳେଇକି ତାପରେ ଲାଷ୍ଟରେ ପିଆଜି ବନେଇବା। ଏଇନେ ଜିରା, ନମକ, ମିର୍ଚା ଦେଇକି ଆଜି ମେଘ ପାଗ ମନ ହଉଛି, କିନ୍ତୁ ଗରମ ଏତେ ଜୋର ପଡୁଛି, ପ୍ରବଳ ଗରମ ହେଇଛି। ଦିଲ୍ଲୀରେ ତ ପୁରା ଏବେ ଯେ ଗରମ ପଡୁଛି, ଅଲଗା ଟାଇପର ଗରମ ପଡୁଛି। ଆଉ ଠିକ ସଞ୍ଜ ବାଜିଲାକୁ ଆନ୍ଧି ତୁଫାନ ଆସିକି ମେଘ, ମେଘ ହେଲା ଟିକେ, ଆଉ କିନ୍ତୁ ମୌସମଟା ଥଣ୍ଡା ହେଇଛି, କିନ୍ତୁ ଗରମ ପ୍ରବଳ ଦେଇଛି ପୁରା। ଟିକେ ହାଲକା ଲୁଣ ଆଉ ଝାଳଗୁଣ୍ଡି ଦେଇକି ଗୋଲ ଗୋଲ କରିବି, ମୁଁ ଆପଣଙ୍କୁ ସେୟାର କରିବି। ଏବେ ଖାଲି କଷିବି। ଫାଇନାଲି ଦେଖିପାରୁଥିବେ, ଏଠି ଆଳୁ କଷା ହେଇସାରିଛି। ଆଉ ଏଠି ଦେଖନ୍ତୁ, ଗୋଲ ଗୋଲ କରି ରଖିଛି ଚପ୍ ପାଇଁ। ତ ଏଠି ବ୍ୟାଟର ବନେଇ ରଖିଛି ବେସନର କି। ତ ଏଠି କଡ଼େଇ ଗରମ ହେଇଗଲାନି, ତ ଚାଲନ୍ତୁ ଏଇନା ଢାଳି ନେବା। ଏମିତି କରିକି ଯେମିତି ଚପ୍ ଛଣାଯାଏ। ତ କଟ କଟ କରିକି ଛାଣି ନେବା। ତ ଦେଖିପାରୁଥିବେ କେତେ ସୁନ୍ଦର ବନିଯାଉଛି। ଆଳୁଟା ପୁରା ମସଲା ବଢ଼ିଆ ହେଇଛି, ଖୁସବୁ ବଢ଼ିଆ ଆସୁଛି। ତ ମେଘୁଆ ପାଗରେ ତ ଏସବୁ ଜିନିଷ ଭଲ ଲାଗେ, ଚଟପଟା ଜିନିଷ। ଆଉ ଘରେ ବିଶେଷ କରି ସମସ୍ତେ ରହିଲେ ଏକା ତ କିଛି କରତେ ମନ ହୁଏନି, ସମସ୍ତେ ରହିଲେ ପକୋଡ଼ା ଫକୋଡ଼ା ଛାଣି ଖାଇତେ ଅଲଗା ମଜା। ତ ଚାଲ ଏତକ ଛାଣିଲି ଆଗେ। ଫାଇନାଲି ଦେଖିପାରୁଥିବେ, ଏଠି ପକୋଡ଼ା ଛାଣା ହେଇଗଲାଣି, ମାନେ ଆଲୁ ଚପ୍। ଦେଖିପାରୁଥିବେ କେତେ ସୁନ୍ଦର ପୁରା ବନିଛି, ପୁରା ଖାସ୍ତା ଖାସ୍ତା ବନିଛି। ଆଉ ବର୍ଷା ପାଗର କି ତ ଅଲଗା ମଜା ଲାଗେ ପକୁଡ଼ି ଛଣା। ତ ଛାଣି ଛାଣି ଏତିକି ଅଛି, ଏଠି ଦେଖନ୍ତୁ, ଛାଣି ଛାଣି ଏତିକି ଆଲୁ ଚପ୍। ଆଉ ତାପରେ ପିଆଜି ଛାଙ୍କିବା। ତ ଏଠି ହରି ମିର୍ଚ ସବୁ ବେସନ ଗୋଳିଛି, ମିର୍ଚା ଛାଙ୍କିମି। ତ ପୁରା ବନିଛି ପୁରା ମାର୍କେଟ ଭଳିଆ ଚପ୍। ଗରମରେ ବା ଖାଇବା କଥା, ତ କେବେ କେବେ ବନାଏ, ସବୁଦିନ ତ ବନାଏନି। ବହୁତ ଦିନ ପରେ ପକୋଡ଼ି ବନୁଛି। ଦେଖନ୍ତୁ, ପୁରା ହାଟ ଭଳିଆ ଚପ୍, ମାର୍କେଟ ଭଳିଆ। ଆମର ଇଏ ହେଉଛି ଦଉଳା ଚପ୍। କିନ୍ତୁ ମୁଁ ଖାଇପାରିବିନି, ବାପା ତ ଗୋଟେ ଚାଖିମି, ବେଶୀ ଖାଇପାରିବିନି। ରାତିରେ ବନଉଛି ନା ତେଲଟା, ତ ତେଲ ଫେଲ ଟିକେ ମୁଁ କମ୍ ଖାଏ, ଖାଏ ଯେ ଲିମିଟ୍ ମାତ୍ର ଖାଏ। ଫିର୍ ବି ବନଉଛି ମାନେ ଟିକେ ଚାଖିମି, ବେଶୀ ଖାଇବାନି, କମ୍ ଖାଇବା। ଦେଖ, କେତେ ସୁନ୍ଦର ହେଇଛି। ପିଲାମାନେ ପାଠ ପଢ଼ତେ ବସୁଛନ୍ତି, ତ ସେଇପାଇଁ ମୁଁ ଟିକେ କରିନେଉଛି କାମ। ତିଆରି କରିସାରିଲେ ସମସ୍ତଙ୍କୁ ଡାକିବି, ସମସ୍ତେ ଖାଇବେ। ଏଠି ଦେଖନ୍ତୁ ହରି ମିର୍ଚ। ମିର୍ଚା ମାନେ ଝାଳ ପକୋଡ଼ା ବି ଅଲଗା ପ୍ରକାର ଟେଷ୍ଟ ଲାଗେ, ବଢ଼ିଆ ଲାଗେ। ତ ଚାଲ, ଏଟା ହଉ, ସେଟାକୁ ଗୋଳେଇକି ଫିର ବନେଇବି। ଫାଇନାଲି ଦେଖନ୍ତୁ, ଏଠି ଆମର ପକୋଡ଼ି ଛାଣି କେମିତି ଅବସ୍ଥା ହେଇଛି, ଘର ପୁରା ଅନ୍ଧାର ହେଇଯାଇଛି। କ୍ୟାଣ୍ଡେଲ ସେ ପୋଡୁଛି ନା। ତ ଝାଳ ଅଛି, ଫାଟିବ। ଆଉ ଗୋଟେ ପକୋଡ଼ା ଖାଇକି ଦେଖ ଦେଖି। ଆଉ ମୁଁ ଦ୍ୱିତୀୟ ଲାଇଟ୍ ଧରୁଛି। ଏ ରୁହ, ମତେ ଦିଅ, ମତେ ଦିଅ। ହଁ। ତ ଫାଇନାଲି ଦେଖନ୍ତୁ କେରକମ ଅବସ୍ଥା ହଉଛି ଲାଇଟ୍ ନ ରହିଲାକୁ। ଆଉ ଦେଖନ୍ତୁ ଛୁଆଟା କେରକମ ଖାଉଛି, ବୋଇଲେ ହୋ ଖାଇକି ଯାଅ। ତ ସେଟା ନେଇଲ, ସେଇ ଇଏ ପାଖଟା ନେଇଲ, ସେଟା ଖାଇକି ଦେଖ ସେଇଟା। କି ଇନଭର୍ଟରଟା ଚଲେଇଥିଲା ତ ଟିକେ ଲାଇଟ୍ ଆସିଲା, ସେ ଉଜାଲା ଆସିଲା। आ जा, आ जा, आ जा, आ जा, ले। पुरु, पुरु, इधर सुन तो। इधर आ, एक चीज तो ले। तेंगे, तेंगे नहीं खाएगा। इधर आ, आ जा। ଆରେ ଆ ତ ସେଇ, ଜଲଦି ଲୋ, ଏଇ ସବୁ ବସିଯିବ ଇନଭର୍ଟର। ଖାଇକି ଚାଲି ଯା, ପିଟୁ। ଏଠି ନେ, ତାକୁ ଟିକେ ଦିଅ ତ ପକୋଡ଼ି। ଆ ଲେ। ଆଲୁ ଚପ୍ ନେ, ଆଲୁ ଚପ୍। ଖା ତ ସେ। ସିଏ ଖାଲି, ସେ ମାଂସ ଖାଉ ଖାଲି। ବଢିଆ ହେଇଛି। ହଁ। ବଢିଆ, ଏଇଟା ଉପରଟା ବଢିଆ ହେଇଛି। ହଁ? ଖାଇସାନ ଟିକେ ଇଏ ହେଇଛି ନା, ଗରମ ଗରମ ଖାଇବ ବଢିଆ। ଏ ଠିଆ ହୁଅ ତ ସେ, ତୁମେ କାହାଡେ ଘୁରୁଛ? ମୁଁ ତୁମ ପିଛରେ କେରକମ ଘୁରିମି କଣ? ଏଇଠିକି ଯାଅ। ତୁମେ ଲାଇଟ୍ ଦେଖଉଛ। ଖୁସିଲେ ପାପାକୁ ଦେ ସେଠି। ଏ ଗରମ ଗରମ ଚପ୍ ନେଇ ଯା। ଝାଳ ନାହିଁ। ତ ଦେଖିପାରୁଥିବେ ପୁରା ନରମ ନରମ ହେଇଛି, ଭଲ ଲାଗୁଛି ୟାକୁ ନା? ତ ତିନିଟେ ଛାଣିଲ ବା। ତାପରେ ଏବେ ଫିର ମତେ ଲାଗୁଛି ଅନ୍ଧାର ହେଇଯିବ, ଲାଇଟ୍ ପଳେଇବ ମାଡ଼େ, ପଟାପଟ ଛାଣିଲେ। ହଁ, ମାର, ଭାଇ ଭଉଣୀ ଲାଗଛି ଟି ପକୁଡ଼ି ଛାଣର କି ମାରପିଟ। मार के दिखाओ, केस कर दूंगी। मेरे पास तो कोई हथियार नहीं है, एक हथियार। ମୋର ବି ହତିଆର ଅଛି। आपको मार दूंगी, मैं ठुक जाऊंगा, गिरफ्त पड़ा मिलूंगा। मेरा जल गया पकौड़ी, मेरा पकौड़ी जल गया, मेरा पकौड़ी। आपका अकेले का? ଏ ପୋଡ଼ିବନି ହେଲା, ଧଳା ଧଳା କାଢ଼ିବ। ସାର୍, ଆପଣ ବନାନ୍ତୁ। ନା, ମୁଁ କହୁଛି। ନା, ନା, ସାର୍, ଆପଣ ବନାନ୍ତୁ। ଆରେ ପୋଡ଼ିବନି ୟାର। शेफ को उनका काम ना सिखाए। ବାସ୍। ତ ଫାଇନାଲି ଏଇଠି ଅଧେ ଗାୟବ ହେଲେନି, ଏମାନେ ସବୁ ବଇ ବଇ ସବୁ ଖାଇ ସାରିଲାଣି। ଦେଖନ୍ତୁ ସବୁ। ଦେଖନ୍ତୁ, କାମୁଡ଼ା କାମୁଡ଼ି ହଉଛନ୍ତି। ଦୁଇ ଲେଖା ଗୋଟେ ସେକେଣ୍ଡ ପଟେନି, ଗୋଟେ ସେକେଣ୍ଡ ପଟେନି। छुआ था मैंने इससे, इसलिए लग गया। ଆଉ ଗୋଟେ ଖା, ହଁ। ଆ ମାନେ ଏଇଠି ଏତକ ଥିଲା, ତୁ ଖାଇ। मैं तो एक खाया तब से। ହଁ, ସେମାନେ ବୋଇକି ଖାଉଛନ୍ତି, ମାନେ ଗରମ ଗରମ ହେଇକି ଖାଇନେ ଭଲ ଲାଗେ। ତୁ ବି ଲେକି ଖା, ତତେ କିଏ ମନା କରୁଛି? ମାନେ ଏଠି ଅଧେ ପୁରା ଖାଲି କରିଦେଇଛି। ତ ଗରମ ଗରମ ଯେ ଜିନିଷ ପକୋଡ଼ି ହଉ, ଚପ୍ ହଉ, ସମସ୍ତେ ଖାଇବାଟା ମଜା ଲାଗେ। କୁନା, ଏରକମ ତ ଦେଖ, ଏ କୁନା, ଦେଖ, ଏରକମ କାଢ଼ିମି, ତାର ତ ଟିକେ ପୁଣି ପିତା ଲାଗିବ, ଏରକମ କାଢ଼ିଦେମି। ହଁ। ଆଉ ଟିକେ ରଖ। ସାରା ଏ ମାଣ ଥାଳିଟା। ଆଃ, ଖୁସବୁ ପୁରା ବଢ଼ିଆ ଆସୁଛି। ଛାତ ଉପରେ ଯାଇକି ନେଇ ପକେଇବ। ଛାତ ପୁରା କିଏ ଯିବ, ରାତି ପାହାନ୍ତାରେ ଯିବ ନା। ୱାଓ, କେତେ ସୁନ୍ଦର ଲାଗୁଛି ପୁରା ପିଆଜି ପକୁଡ଼ି। ନିଅ, ଚାଖ। ଗରମ ବହୁତ। ଚାଖ। ତ ଗରମ ତେଲ କଢ଼ାରୁ କାଢ଼ନେ ସେ ହବନି ନା। ତ ଆଜି ଟିକେ ପିଆଜ ପକୋଡ଼ିଟା ହେଲା, ଟିକେ ଚପଟା ହେଲା, ଟିକେ ଝାଳଟା ହେଲା। ଦେଖନ୍ତୁ କେତେ ସୁନ୍ଦର, ପୁରା ବଢ଼ିଆ ଲାଗୁଛି। ଆହା ହା। ମୁଁ ଦୁକାନ ଖୋଲିମି ହେଲା, ତୁମେ ଆସିବ କିଣତେ। ଫାଷ୍ଟ ବହନି ତୁମେ କରିବ। ମୁଁ ଗୋଟେ ପିଆଜ ଦୁକାନୀ କରିମି। ଆଉ ଆମର ଏଇଟା ହଉଛି ଦେଉଳ ହାଟିଆ ଚପ୍ ଆଉ ପିଆଜି, ନାଇଁ କି? ଦେଉଳ ଲୋକର ସ୍ପେଶାଲ। ଝାଳ ମାମୁଁ ଯେ ଝାଳ ନେଇଥିଲେ। ଝାଳ ନାହିଁ ପରା, ଯେ ଝାଳ ଥିଲା ସେକା ଦେଇଛି, କିନ୍ତୁ ଝାଳ ଆଉ ସେକା ଯେ ସେଠୁ ସେଇକା ଛାଙ୍କି ଦେଇଥାନ୍ତା। ସେଇ କଥା। ସେକା ତ ଧାନ ଝାଳ ସେଇଠି ଅଛି ପଲଥିନ୍‌ର, ମୁଁ ସେଟା ଲାଷ୍ଟ ଛାଙ୍କି ଦେମି। ଦେଖ, ସେ କେମିତି ପେଙ୍ଗି ଚାଲିଛି ଦେଖନ୍ତୁ। ଆ ତେରି, କୁରକୁରା ହେଇଛି। ହାଁ? ଓହୋ, ପୁରା କିସ କହିମି ଆଉ। କିନ୍ତୁ ମୁଁ ବେଶୀ ଖାଇପାରିବିନି, କମ୍ ଖାଇମି। ନା, ଖାଇବ। ନା, ଖାଇମି। ଏଇ। ଆମକା ପାଇଁ मेरा फोन कहाँ गया? कहीं रखा होगा, देख, फोन कहाँ चला जाएगा? ତ ଫାଇନାଲି ବାସ୍ ଛାଙ୍କିଲି, ଆଉ ଏଠି ଛୁଆଟା ତ ଖାଇସାରିଲାନି। ଖାଇଲ, ଖାଇଲ। ଗରମ ହେଇଛି ନା, ଆମେ ଖାଇ ହଉନି ବା। ଗରମ ଗରମ ତ ହିଁ ଭଲ ଲାଗେ, ଗରମ ଗରମ ଭଲ ଲାଗିବନି, କିସ ଭଲ ଲାଗିବ? ପୁରା ଗରମ ଖାଇ ହଉନି। ଯେତେବେଳେ ଖାଇବାଟା ମୁଁ ସେୟାର କରିବି, ସବୁ ରେଡି କରିଲି। ତ ଫାଇନାଲି ସମସ୍ତେ ଖାଇତେ ବସି ସାରିଲେଣି। ଦେଖନ୍ତୁ, ଆସ ଗୋ, ତୁମେ ସେଠି ଖାଇବ ତ, ତଳକୁ ଆସ, ଚାଲି ଆସ। बाबू कितना ज्यादा दिया है। ତ ଭଣଜା ଛୁଆ ପରସି ଦଉଛି, ବାह। अरे मेरा ना, ये वाला वो कहावत नहीं है, तेरा एक मेरा दो, मेरा दो। नहीं, कहावत नहीं, वो अक्षय कुमार का डायलॉग है। ଆରେ, ଇସି ତ ସବୁ ଭରି ନଉଛ ତୁମେ। ସେ ସବୁ ଖାବ ତ, ଯା, ସବୁ ଖାଅ। मेरा दो, तेरे तीन, मेरा तीन। ମାମୁର ଦେଇଦିଅ। बराबर। ତୁମେ ଭୁଜା ଦେଇ ଖାବ ତ? ଦେଖିପାରୁଥିବେ, ପୁରା ଦେଖନ୍ତୁ ଯେରକମ ମାମୁଁ ଲାଗୁଛି। କେତେ, 100 ଗ୍ରାମ ଦେମି ତ ପକୁଡ଼ି? ଠିକ ଦୋକାନୀ ଆଜି ପାଲା ବାଟି କାଇଁ? ଛୁଆ ବସୁନି କେନେ? ନିଅ। ଭୁଜା ଦେଇଦିଅ। ନିଅ, ବଡ଼େଇ ନିଅ, मेरे को भी ऊपर खाना है। ଖା, ଉପର ଖା। सॉस रह गया। मुझे भी इधर। ବାବୁ, କେତେଟା ଚପ୍? ଏକ। पापा का सॉस दे दो। ଚପ୍ କେତେଟା? मेरा चार सॉस, चॉप। କେତେଟା କହ ବେ? दो। କେନ ଭାଇ ଭଉଣୀ ତ କେରକ ମାରପିଟ ଲାଗିছে। मेरे को तो दो। ସସ୍। ତୁମ ମାମୁଁକୁ ଇଏ ଦେଲନି କାଇଁ? ଆରେ, ଝାଳ ପକୋଡ଼ା ଦେଇଛ? ये पकौड़ा नहीं खाएगा। क्या खाएगा? चॉप खाएगा, खाली आलू चॉप। खाली खा ले। ସେ ଆଲୁ ଚପ୍ ଦେଇଦିଅ। ସେ ବେଶୀ ଦିଅନି ତାକୁ, ତା ଦେହ ଭଲ ନାହିଁ। सॉस दो। ଖୁସି? आपको चाहिए सॉस? ତୁମର କାଇଁ? ତୁମର ନାଇଁ ନି? ମୋର ଥାଲି ଆଣିନି ଖୁସି। मेरा तो एक लिया थाली। आप କେରକ ଲାଗୁଛି ଝାଳ କୁହ। लेके आऊँ? ହଁ, ଏକ ଥାଲି ଲିଆ। କିଏ ଝାଳ କରୁଛ? ସେଇ ଝାଳଟା ତ। ତ ଦେଖନ୍ତୁ, ଭୁଜା ଆସିଗଲା, ଆମର ବାଲେଶ୍ୱର ଷ୍ଟାଇଲ୍ ଖାଇବା। ଧୀରେ ଧୀରେ। ଆଜି ହେଉଛି ଭୁଜା, ପକୋଡ଼ି, ଚପ୍। ଆଉ ମୁଁ ବି ଖାଇମି, ଏଠି ମୁଁ ନେଇ ନେଇଛି ମୋର ବି ଆଳୁ ଚପ୍। ଖାଇକି ଦେଖିବା। ତ ଫାଇନାଲି ଆମର ଖାଇତେ ବସିଛୁ ସମସ୍ତେ। ସମସ୍ତେ ଆଜି ପକୁଡ଼ି ଆଉ ସେ ଭୁଜା ଦେଇକି ଖାଉଛେ ପୁରା। ତାପରେ ଖାଇଥାନ୍ତି କିନ୍ତୁ ଆଉ ସମ୍ଭାଳି ହେଲାନି, ଦେଖିକି ଲୋଭ ଆଉ କଣ୍ଟ୍ରୋଲ କରୁନାହାନ୍ତି। ନା କି? ତେଲ ବନ୍ଦ କିନ୍ତୁ ମୁଁ ଠୁସି। मुझे मार मत बाबू, मारूंगा। ଆଉ ଟାଙ୍ଗି ରକମ ହେଇଛି ଦେଖ। खाओ, मिर्चा लगेगा फिर, अभी दौड़ोगे। ବହୁତ ଟେଷ୍ଟ। ମେଘ ପାଗ ଲାଗୁଛି। ମେଘ ପାଗ ନା, ମେଘ ତ ହେଇକି ଟିକେ ମୌସମ ଥଣ୍ଡା ହେଇଛି, ଗରମ ହଉଛି। ତା ସାଙ୍ଗକୁ ଟିକେ ପକୋଡ଼ି ଆଉ। କେରକମ ଲାଗିଲା କୁହ? ଭଲ ଜମିଗଲା। ବର୍ଷାର ଭେଜି ଖାଇଦେଲି। क्या, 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 क्या बोला? ବର୍ଷାର ଭେଜି ଖାଇଦେଲା। ବର୍ଷା ହେଇଥାନ୍ତା, जा, ଭୁଜାଟା ଲେଇଥାନ୍ତା। जा ऊपर जाओ, टंकी के अंदर बैठ के खाओ। ବର୍ଷାର ଖାଇଥାନ୍ତା, ଭୁଜାର ବି ଜଳ ପଡ଼ିଥାନ୍ତା ଆସମାନରୁ, ଗିଲା କରିଥାନ୍ତା। ଆରଗୋ, ଆରଗୋ। ହଁ, ହଁ। रेडिएक्टिव पानी। टप, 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 टप। आपकी सब्जी है क्या कहीं का? तो वही तो बोल रहे हैं भैया, ये मेरे को इतने में खाई।